ᱥᱚᱨᱚᱛ ᱨᱮ ᱵᱞᱚᱠ ᱵᱮᱱᱟᱣ ᱫᱟᱹᱵᱤ ᱵᱷᱩᱵᱽᱱᱮᱥᱚᱨ ᱥᱮᱴᱮᱨ ᱟᱠᱟᱱᱟ᱾ ᱵᱷᱩᱵᱽᱱᱮᱥᱚᱨ ᱨᱮ ᱛᱮᱦᱮᱧ ᱞᱚᱭᱟᱨ PMG ᱨᱮ ᱥᱨᱳᱛ ᱵᱤᱠᱟᱥ ᱢᱚᱧᱪᱚ ᱯᱟᱦᱴᱟ ᱥᱮᱫ ᱠᱷᱚᱱ ᱢᱤᱫᱴᱟᱝ ᱫᱷᱟᱨᱱᱟ ᱯᱨᱚᱫᱚᱨᱥᱚᱱ ᱧᱮᱞ ᱧᱟᱢ ᱟᱠᱟᱱᱟ, ᱡᱟᱦᱟᱸ ᱨᱮᱫᱚ ᱥᱚᱨᱚᱛ ᱨᱮ ᱵᱞᱚᱠ ᱵᱮᱱᱟᱣ ᱢᱟ ᱢᱮᱱᱛᱮ ᱠᱚ ᱯᱨᱚᱫᱚᱨᱥᱚᱱ ᱞᱮᱫᱼᱟ᱾ ᱢᱚᱭᱩᱨᱵᱷᱚᱸᱡᱽ ᱨᱮ ᱚᱵᱚᱦᱮᱲᱟ ᱠᱟᱛᱮᱫ ᱠᱚ ᱫᱚᱦᱚ ᱟᱠᱟᱫ ᱱᱚᱣᱟ ᱥᱚᱨᱚᱛ ᱛᱤᱠᱟᱹ ᱠᱟᱱᱟ᱾ ᱟᱨ ᱱᱚᱣᱟ ᱥᱚᱨᱚᱛ ᱴᱚᱴᱷᱟ ᱨᱮ ᱡᱟᱦᱟᱸ ᱫᱚ ᱱᱚᱴᱤ ᱯᱚᱧᱪᱟᱭᱮᱛ ᱢᱮᱱᱟᱜ ᱟᱠᱟᱫᱼᱟ, ᱱᱚᱣᱟ ᱱᱚᱴᱤ ᱯᱚᱧᱪᱟᱭᱮᱛ ᱨᱤᱱ ᱦᱚᱲᱟᱜ ᱡᱩᱫᱤ ᱠᱟᱹᱢᱤ ᱯᱟᱲᱟᱣᱮᱱᱟ ᱵᱞᱚᱠ ᱨᱮ, ᱢᱮᱱᱠᱷᱟᱱ 40 ᱠᱤᱞᱳᱢᱤᱴᱟᱨ ᱥᱮᱱᱚᱜ ᱛᱮ ᱦᱩᱭ ᱟᱠᱚ ᱠᱟᱱᱟ᱾ ᱢᱤᱫ ᱦᱚᱲ 40 ᱠᱤᱞᱳᱢᱤᱴᱟᱨ ᱥᱮᱱ ᱠᱟᱛᱮᱫ ᱟᱭᱟᱜ ᱚᱵᱷᱤᱡᱳᱜᱽ ᱮ ᱫᱟᱠᱷᱚᱞᱟ ᱪᱮ ᱡᱟᱦᱟᱱᱟᱜ ᱜᱮ ᱢᱤᱫᱴᱟᱝ ᱟᱯᱞᱤᱠᱮᱥᱚᱱ ᱮ ᱮᱢᱟ, ᱱᱚᱣᱟ ᱦᱚᱲ ᱞᱟᱹᱜᱤᱫ ᱟᱹᱰᱤ ᱠᱚᱥᱴᱚᱫᱟᱭᱚᱠ, ᱢᱮᱱᱫᱚ ᱟᱹᱰᱤ ᱫᱩᱠ ᱨᱮᱱᱟᱝ ᱠᱟᱛᱷᱟ ᱦᱩᱭᱩᱜ ᱠᱟᱱᱟ᱾ ᱟᱨ ᱱᱚᱣᱟ ᱮᱨᱤᱭᱟ ᱡᱩᱫᱤ ᱵᱚ ᱧᱮᱞᱟ, ᱱᱤᱛᱚᱝ ᱦᱚᱸ ᱢᱤᱫᱴᱟᱝ ᱚᱵᱚᱦᱮᱲᱟ ᱮᱨᱤᱭᱟ ᱠᱟᱛᱮᱫ ᱢᱮᱱᱟᱜᱼᱟ ᱟᱨ ᱟᱹᱰᱤ ᱛᱟᱭᱚᱢ ᱨᱮ ᱢᱮᱱᱟᱜ ᱟᱠᱟᱫ ᱱᱚᱣᱟ ᱮᱨᱤᱭᱟ, ᱢᱮᱱᱫᱚ ᱱᱚᱣᱟ ᱮᱨᱤᱭᱟ ᱨᱮ ᱩᱱᱟᱹᱜ ᱵᱤᱠᱟᱥ ᱵᱟᱭ ᱧᱮᱞ ᱧᱟᱢ ᱫᱟᱲᱮ ᱟᱠᱟᱫᱟ᱾ ᱠᱷᱟᱹᱞᱤ ᱵᱞᱚᱠ ᱢᱟ ᱵᱟᱝᱜᱮ, ᱛᱚᱦᱥᱤᱞ ᱚᱯᱷᱤᱥ ᱥᱮᱱᱚᱜ ᱞᱟᱹᱜᱤᱫ ᱦᱚᱸ ᱩᱫᱽᱲᱟ ᱟᱨ ᱵᱟᱝᱢᱟ 40 ᱠᱤᱞᱳᱢᱤᱴᱟᱨ ᱥᱮᱱᱚᱜ ᱛᱮ ᱯᱟᱲᱟᱣ ᱟᱠᱚ ᱠᱟᱱᱟ᱾ ᱟᱹᱫᱤᱵᱟᱹᱥᱤ ᱠᱚᱣᱟᱜ ᱩᱱᱱᱚᱛᱤ ᱞᱟᱹᱜᱤᱫ ᱵᱞᱚᱠ ᱪᱮ ᱛᱚᱦᱥᱤᱞ ᱚᱯᱷᱤᱥ ᱥᱩᱨ ᱨᱮ ᱵᱟᱝ ᱵᱮᱱᱟᱣ ᱠᱟᱛᱮᱫ ᱟᱹᱫᱤᱵᱟᱹᱥᱤ ᱠᱚ ᱪᱮᱛᱟᱱ ᱨᱮ ᱚᱠᱟ ᱞᱮᱠᱟ ᱥᱟᱥᱚᱱ ᱠᱚ ᱪᱟᱹᱞᱩᱭᱟ, ᱱᱚᱣᱟ ᱞᱟᱹᱜᱤᱫ ᱫᱚ ᱛᱩᱨᱚᱱᱛ ᱥᱚᱨᱚᱛ ᱨᱮ ᱛᱷᱟᱱᱟ ᱠᱚ ᱵᱮᱱᱟᱣ ᱟᱠᱟᱫᱼᱟ᱾ ᱢᱮᱱᱠᱷᱟᱱ ᱡᱟᱦᱟᱸ ᱩᱱᱱᱚᱛᱤᱢᱩᱞᱚᱠ ᱠᱟᱹᱢᱤ ᱦᱩᱭᱩᱜᱼᱟ, ᱚᱱᱟ ᱫᱚ ᱵᱟᱝ ᱠᱚ ᱵᱮᱱᱟᱣᱮᱫᱼᱟ᱾ ᱟᱨ ᱱᱚᱣᱟ ᱞᱟᱹᱜᱤᱫ ᱜᱮ ᱥᱚᱨᱚᱛ ᱮᱨᱤᱭᱟ ᱨᱤᱱ ᱦᱚᱲ ᱠᱚ ᱟᱹᱰᱤ ᱟᱭᱢᱟ ᱫᱤᱱ ᱠᱷᱚᱱ ᱱᱚᱣᱟ ᱫᱟᱹᱵᱤ ᱠᱚ ᱫᱟᱹᱵᱤ ᱟᱹᱜᱩᱭᱮᱫᱼᱟ ᱫᱚ ᱥᱚᱨᱚᱛ ᱨᱮ ᱢᱤᱫᱴᱟᱝ ᱵᱞᱚᱠ ᱵᱮᱱᱟᱜ ᱢᱟ, ᱛᱚᱦᱥᱤᱞ ᱚᱯᱷᱤᱥ ᱵᱮᱱᱟᱜ ᱢᱟ, ᱠᱚᱞᱮᱡᱽ ᱵᱮᱱᱟᱜ ᱢᱟ, ᱱᱚᱝᱠᱟ ᱟᱹᱰᱤᱜᱟᱱ ᱫᱟᱹᱵᱤ ᱠᱚ ᱫᱟᱹᱵᱤ ᱟᱹᱜᱩᱭᱮᱫᱼᱟ᱾ ᱢᱮᱱᱠᱷᱟᱱ ᱫᱩᱠ ᱨᱮᱱᱟᱝ ᱠᱟᱛᱷᱟ, ᱥᱚᱨᱠᱟᱨ ᱛᱟᱭᱚᱢ ᱥᱚᱨᱠᱟᱨ ᱠᱚ ᱵᱚᱫᱚᱞᱚᱜ ᱠᱟᱱᱟ, ᱥᱚᱨᱚᱛ ᱨᱮ ᱵᱞᱚᱠ ᱫᱚ ᱵᱟᱭ ᱵᱮᱱᱟᱜ ᱠᱟᱱᱟ᱾ ᱚᱱᱟ ᱞᱟᱹᱜᱤᱫ ᱜᱮ ᱱᱚᱣᱟ ᱫᱟᱹᱵᱤ ᱛᱟᱠᱚ ᱞᱳᱠᱚᱞᱳᱪᱚᱱᱟ ᱛᱮ ᱟᱹᱜᱩ ᱞᱟᱹᱜᱤᱫ ᱵᱷᱩᱵᱽᱱᱮᱥᱚᱨ ᱞᱚᱭᱟᱨ PMG ᱨᱮ ᱱᱚᱣᱟ ᱫᱷᱟᱨᱱᱟ ᱯᱨᱚᱫᱚᱨᱥᱚᱱ ᱧᱮᱞ ᱧᱟᱢ ᱟᱠᱟᱱᱟ᱾ ᱫᱷᱟᱨᱱᱟ ᱥᱟᱞᱟᱜ ᱨᱟᱡᱚᱥᱥᱚ ᱵᱤᱵᱷᱟᱜᱽ ᱨᱤᱱ ᱥᱚᱪᱤᱵᱽ ᱢᱮᱱᱫᱚ ᱥᱮᱠᱨᱮᱴᱟᱨᱤ ᱥᱨᱤᱢᱚᱛᱤ ᱢᱚᱫᱷᱩᱥᱢᱤᱛᱟ ᱥᱟᱦᱩ ᱢᱤᱫᱴᱟᱝ ᱫᱟᱹᱵᱤ ᱥᱟᱠᱟᱢ ᱦᱚᱸᱠᱚ ᱮᱢᱟ ᱟᱠᱟᱫᱮᱭᱟ, ᱡᱟᱦᱟᱸ ᱨᱮᱫᱚᱭ ᱞᱟᱹᱭ ᱦᱚᱪᱚ ᱟᱠᱟᱫ, 60 ᱠᱷᱚᱱ 90 ᱫᱤᱱ ᱵᱷᱤᱛᱤᱨ ᱨᱮ ᱢᱤᱫᱴᱟᱝ ᱛᱚᱫᱚᱱᱛ ᱠᱟᱛᱮᱫ ᱥᱚᱨᱚᱛ ᱨᱮ ᱚᱠᱟ ᱞᱮᱠᱟ ᱵᱞᱚᱠ ᱵᱮᱱᱟᱜᱼᱟ, ᱱᱚᱣᱟ ᱞᱟᱹᱜᱤᱫ ᱯᱚᱫᱚᱠᱷᱮᱯ ᱠᱚ ᱦᱟᱛᱟᱣᱟ᱾ ᱱᱚᱣᱟ ᱦᱤᱡᱩᱜ ᱠᱟᱱ ᱫᱤᱱ ᱨᱮ ᱮᱱᱟᱝ ᱵᱟᱲᱟᱭᱚᱜᱼᱟ ᱫᱚ 90 ᱫᱤᱱ ᱵᱷᱤᱛᱤᱨ ᱨᱮ ᱯᱚᱫᱚᱠᱷᱮᱯ ᱠᱚ ᱦᱟᱛᱟᱣᱮᱫᱼᱟ ᱪᱮ ᱦᱚᱲ ᱠᱚ ᱵᱷᱩᱛᱟᱹᱣᱮᱫ ᱠᱚᱣᱟ᱾ দাবি, আমার দাবি, আমার দাবি। ব্লক গঠন আমার দাবি, আমার দাবি, আমার দাবি। ଓଡ଼ିଶାର ସମସ୍ତ ଦର୍ଶକ ଦର୍ଶିକାମାନଙ୍କୁ ମୋର ସାଦର ପ୍ରଣାମ, ଭଲ ପାଇବା ଜଣାଉଛି। ମୁଁ ଗାମାରିମିଲ ସିଂ ଐପାଇ, ସଭାପତି ଶରତ ବିକାଶ ମଞ୍ଚ, ମୟୂରଭଞ୍ଜ ଜିଲ୍ଲା। ଆଜି ଆମ୍ଭେମାନେ ଆସିଛନ୍ତି ଭୁବନେଶ୍ୱର ଲୋୟର ପିଏମ୍ଜି। ଶରତ ବିକାଶ ମଞ୍ଚ ଆଜି ଲୋୟର ପିଏମ୍ଜି ଠାରେ ଧାରଣା ଦେଉଛି। ଆମର ଧାରଣାର ଥିମ୍ ହେଉଛି ଯେ ଶରତରେ ବ୍ଲକ ଗଠନ କରାଯାଉ। ଆମ୍ଭେମାନେ ଜାଣିଛନ୍ତି, ନିକଟ ଅତୀତରେ ଓଡ଼ିଶାର ମାନ୍ୟବର ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାହାରୀ ମହୋଦୟ ଓଡ଼ିଶାରେ ନୂତନ ବ୍ଲକ ପୁନର୍ଗଠନ ହେବାକୁ ନେଇ ଓଡ଼ିଶା ରାଜ୍ୟ ସରକାର ଚିନ୍ତା କରୁଥିବା କଥା ସେ ଘୋଷଣା କରିଥିଲେ। ଏବଂ ଏହି ପରିପ୍ରେକ୍ଷୀରେ ଆମେମାନେ ଆସିଛୁ ଆଜି ଯେ ଯଦି ଆପଣ ଓଡ଼ିଶାରେ ବ୍ଲକ ଗଠନର କିମ୍ବା ପୁନର୍ଗଠନର ପାଇଁ ଆପଣ ଯେଉଁ ପ୍ରକ୍ରିୟାକୁ ତ୍ୱରାନ୍ୱିତ କରିବା ପାଇଁ ଆପଣ ଚାହୁଁଛନ୍ତି, ତେବେ ପ୍ରଥମେ ମୟୂରଭଞ୍ଜ ଜିଲ୍ଲାର ଶରତକୁ ପ୍ରାଥମିକତା ଦେଇ ଆପଣ ସେଠି ବ୍ଲକ ପ୍ରତିଷ୍ଠା କରନ୍ତୁ। ଏହି ଦାବିରେ ଆଜି ଆମର ଏହି ଧାରଣା। ଏବଂ ଆମ୍ଭେମାନେ ଗୋଟେ କଥା କହି ରଖିବା ପାଇଁ ଚାହୁଁଛୁ, ଶରତ କପ୍ତିପଦା ବ୍ଲକରେ ଆସୁଅଛି ଏବଂ ଏହାର ଉପଖଣ୍ଡ ହେଉଛି ଉଦଳା ଏବଂ ଆମର ଜିଲ୍ଲା ହେଉଛି ମୟୂରଭଞ୍ଜ। ଦୁଃଖ ଏବଂ ପରିତାପର ବିଷୟ, ଆମେ ମୟୂରଭଞ୍ଜ ଜିଲ୍ଲାର ଅଧିବାସୀ ହୋଇଥିଲେ ସୁଦ୍ଧା ଆମର ଲୋକସଭା କ୍ଷେତ୍ର ଆମେ କେନ୍ଦୁଝର ଲୋକସଭାରେ ଆସୁଛନ୍ତି। ଆମେ କପ୍ତିପଦା ବ୍ଲକର ଜନସାଧାରଣ ହୋଇଥିଲେ ସୁଦ୍ଧା ଆମେ କେଉଁଝର କରଞ୍ଜିଆ ନିର୍ବାଚନ ମଣ୍ଡଳୀର ଏମ୍ଏଲ୍ଏକୁ ଭୋଟ ଦେଉଛନ୍ତି। ଆମ୍ଭେମାନେ ରାଜନୈତିକ ଷଡ଼ଯନ୍ତ୍ର ଚକ୍ରବ୍ୟୁହରେ ଫସିଥିବାରୁ ସେଠି ଉନ୍ନତି ବାଧା ସାଜିଛି। ତେଣୁ ଆମେ ଦାବି ନେଇକି ଆସିଛନ୍ତି ଯୁଦ୍ଧକାଳୀନ ଭିତ୍ତିରେ ମାସେ 2 ମାସ ଭିତରେ ଶରତରେ ବ୍ଲକ ଗଠନ ପ୍ରତିଷ୍ଠା କରାଯାଉ ଏବଂ ଶରତକୁ ବ୍ଲକ ମାନ୍ୟତା ମିଳାଯାଉ। ଏବଂ ଯଦି ଏହି ଦାବି ନ ପୂରଣ ହେଉଛି, ଆମ୍ଭେମାନେ 2 ମାସ ପରେ ପୁଣି ଥରେ ଆସିବୁ। ଆମେ ଯେଉଁ ସମସ୍ୟାରେ ଜର୍ଜରିତ ହେଉଛୁ, ଆମ ଜୀବନ ଯେଉଁ ଯେମିତି ନରକରେ ଯନ୍ତ୍ରଣା ହେଉଛି, ଆମ୍ଭେମାନେ ସମଗ୍ର ଭୁବନେଶ୍ୱରକୁ ବନ୍ଦ କରିବୁ ଏବଂ ଆମେ ଯେଉଁ ଯନ୍ତ୍ରଣା ଭୋଗୁଛୁ, ଭୁବନେଶ୍ୱରବାସୀଙ୍କୁ ସେ ଯନ୍ତ୍ରଣା ଆମେ ଅନୁଭବ କରେଇବୁ ଏବଂ ସରକାରଙ୍କୁ ମଧ୍ୟ ସେ ଯନ୍ତ୍ରଣା ଆମେ ହୃଦୟଙ୍ଗମ କରେଇବୁ। ଏହା ଆମେ ଆପଣମାନଙ୍କ ପାଖରେ ପ୍ରକାଶ କରୁଛୁ। ଧନ୍ୟବାଦ। ମୋ ନାଁ ହେଉଛି ଗୀତା ହେମ୍ବ୍ରମ। ମୁଁ ଜଣେ ସୋସିଆଲ ୱାର୍କ ହିସାବରେ ମୟୂରଭଞ୍ଜରେ କାମ କରେ। ଆଉ ଯୋଉ ଆଜି ଏଇ ଭୁବନେଶ୍ୱର ରାଜଧାନୀରେ ମୁଁ ଶୁଣିବାକୁ ପାଇଲି ଯେ ଶରଦ ବିକାଶ ମଞ୍ଚର ସଦସ୍ୟ ବା ତାଙ୍କର କାର୍ଯ୍ୟକର୍ତ୍ତା ଯାହା ବି ଅଛନ୍ତି, ସମସ୍ତେ ତା ସହିତ ଶରଦ ଏରିଆର ଯୋଉଟା ନଅଟି ପଞ୍ଚାୟତ ଅଣ୍ଡରରେ ଯାଉଥିବା ଗାଁ ଗଣ୍ଡାର ସମସ୍ତେ ଶିକ୍ଷିତ ଯୁବକ, ସମସ୍ତେ ନହେଲେ ବି କିଛି ଶିକ୍ଷିତ ଯୁବକ କେବଳ ଆସିଛନ୍ତି ଆଜି ତାଙ୍କର ଅଭିଯୋଗ ବା ଦାବି ପୂରଣ ଆଶାରେ। ଯଦି ଆଗାମୀ ଦିନରେ ଦାବି ପୂରଣ ନ ହୁଏ ବା ସରକାର ପାଖକୁ ଯୋଉ ଆଶାରେ ଆସିଛନ୍ତି, ଯୋଉଟା କି ଆପଣଙ୍କର ଶିକ୍ଷା ବିଭାଗ କଥା କୁହନ୍ତୁ, ସ୍ୱାସ୍ଥ୍ୟ ବିଭାଗ କଥା କୁହନ୍ତୁ, କିମ୍ବା ରାସ୍ତାଘାଟର କଥା କୁହନ୍ତୁ, କିମ୍ବା ଅନ୍ୟାନ୍ୟ ଯାହା ବି ଆମେ ସରକାର ତରଫରୁ ମୌଳିକ ଅଧିକାର ପାଉଛୁ, ସବୁଥିରେ ଆମର ନଅଟା ପଞ୍ଚାୟତର ଜନସାଧାରଣ ବଞ୍ଚିତ ରହୁଛନ୍ତି। ତେଣୁ ଆଗାମୀ ଦିନରେ ଯଦି ଏଇଠି ଆମେ ଯାହା କଥା ହଉଥିଲୁ, ଏ ପର୍ଯ୍ୟନ୍ତ ସକାଳୁ ବସିଛନ୍ତି, ଶରଦ ଅଞ୍ଚଳର ଯେତିକି ବି ଶିକ୍ଷିତ ଯୁବକ ଆସିଛନ୍ତି, ସକାଳୁ ବସିଛନ୍ତି, ଏ ପର୍ଯ୍ୟନ୍ତ କୌଣସି ନା ନେତା ମନ୍ତ୍ରୀ ଆସିଛନ୍ତି ଆଶ୍ୱାସନା ଦେବା ପାଇଁ, ନା କୌଣସି ପ୍ରଶାସନିକ ତରଫରୁ ଆଶ୍ୱାସନା ଦେବା ପାଇଁ ଆସିଛନ୍ତି। ଏଇଟା ଆଜିର ଲଢ଼େଇ ନୁହଁ, ଯେହେତୁ ଦୀର୍ଘ 20-30 ବର୍ଷ ହେଲାଣି ସଂଘର୍ଷ ଚାଲିଛି। ଯେହେତୁ ଆପଣମାନେ ସମସ୍ତେ ଜାଣିଛନ୍ତି, ଯୋଉଟା କି ମୟୂରଭଞ୍ଜ ଆଦିବାସୀ ଲୋକମାନେ ବହୁତ ସରଳ, ବହୁତ ଶାନ୍ତ ଏବଂ ବହୁତ ବିଶ୍ୱାସ କରନ୍ତି, ଯୋଉଟା କି ସେ ପ୍ରଶାସନିକ ପାଖକୁ ଯାଉଥିଲେ, ଦୀର୍ଘ 20-30 ବର୍ଷ ଲିଖିତ ଆକାରରେ ଦାବି ଜଣାଉଥିଲେ ଯେ ଆମର ଗୋଟେ ବ୍ଲକ ଦରକାର, ଆମର ଗୋଟେ ଫାୟାର ଷ୍ଟେସନ ଦରକାର, ଆମର ଗୋଟେ ତହସିଲ ଦରକାର, ଆମର ଶିକ୍ଷାନୁଷ୍ଠାନ ଅଫିସ ବି ଦରକାର, ଶିକ୍ଷାନୁଷ୍ଠାନ ବି ଭଲ ଭଲ ଶିକ୍ଷାନୁଷ୍ଠାନ ଯୋଉଟା କି ଅନ୍ୟମାନେ ପାଉଛନ୍ତି ସୁବିଧା, ଆଦର୍ଶ ହଉ, ଏକଲବ୍ୟ ହଉ, କସ୍ତୁରିବା ହଉ, କିମ୍ବା ଆପଣଙ୍କର ଏକଲବ୍ୟ ବିଦ୍ୟାଳୟ ହଉ, ସେଗୁଡାକ ଯୋଉ ଅନ୍ୟାନ୍ୟ ବ୍ଲକର ବା ଜିଲ୍ଲାର ସମସ୍ତ ଆଦିବାସୀ ମାନେ ପାଉଛନ୍ତି, ତାଙ୍କର ବି ସେଇ ଭଳିଆ ଆଶା ଥିଲା। ତ ଆଜି ଯେତେବେଳେ ଏମାନେ ବଞ୍ଚିତ ରହୁଛନ୍ତି, ତେଣୁ ଆଶା ରଖିକି ବିଧାନସଭା ଯେହେତୁ ଚାଲିଛି, ସମସ୍ତଙ୍କର ଆଶା ଥାଏ ଯେ ବିଧାନସଭା ଚାଲିଥିବ ମାନେ ନେତା ମନ୍ତ୍ରୀ ବସିଥିବେ, ଆମର କଥା ଶୁଣିବେ। ତେଣୁ ଶିକ୍ଷିତ ଯୁବକ ଯୁବତୀ ମାନେ କିଛି ଜଣ ବାହାରି ଆସିଛନ୍ତି ରାଜଧାନୀ ମୁହାଁକୁ। ଯଦି ଆଗାମୀ ଦିନରେ ଏଇ କଥାକୁ ଯୋଉ ଅଭିଯୋଗ ଶୁଣେଇବେ ବା ନେତା ମନ୍ତ୍ରୀଙ୍କୁ ଦାବି ପତ୍ର ଦେବେ, ଯଦି ଆଗାମୀ ଦିନରେ ପୂରଣ ନ ହୁଏ, ତାହେଲେ ମୁଁ କିଛି ଯୁବକଙ୍କ ସହିତ ନୁହଁ, ପ୍ରାୟ ଯୁବକଙ୍କ ସହିତ ଆଲୋଚନା କରୁଥିଲି ଏବଂ ମୁଁ ମଧ୍ୟ ତାଙ୍କୁ, ତାଙ୍କ ଦୁଃଖ ଶୁଣିଲା ପରେ ମୁଁ ମଧ୍ୟ ସୋସିଆଲ ୱାର୍କ ହିସାବରେ ସେ ଏରିଆକୁ ଯାଏ, ବୁଲେ ଏବଂ ସେଇ ଏରିଆର ରାସ୍ତାଘାଟ, ପାଣି ପବନ କୋଉ ଭଳିଆ ପାଆନ୍ତି ବା ଶିକ୍ଷା ବ୍ୟବସ୍ଥା କଣ ଅଛି, ମୁଁ ମଧ୍ୟ ନିଜେ ଦେଖିଛି। ତେଣୁ ମୁଁ ବି ତାଙ୍କର ଦୁଃଖ ଶୁଣିଲା ପରେ ବା ତାଙ୍କର ହାଲତ ଦେଖିଲା ପରେ, ସେ ଏରିଆର ପରିସ୍ଥିତି ଦେଖିଲା ପରେ ମୁଁ ମଧ୍ୟ ନିଷ୍ପତ୍ତି ନେଲି ଯେ ଯୋଉ ପର୍ଯ୍ୟନ୍ତ ସେ ଏରିଆରେ ଯେତିକି ଦାବି ହେଇଛି, ସେ ଦାବି ନ ପୂରଣ ହେଇଛି, ମୁଁ ମଧ୍ୟ ସାଥ ଦେବି। ଏବଂ ତା ସହିତ ମୁଁ ମୋ ଏଇ ଯୋଉ ହୋ ସମାଜ ଲାଇଭ ମାଧ୍ୟମରେ ସମସ୍ତଙ୍କୁ ନିବେଦନ କରିବି, ସମସ୍ତେ ଆପଣମାନେ ମଧ୍ୟ ଶରତବାସୀଙ୍କୁ ସାଥ ଦିଅନ୍ତୁ, ତାଙ୍କର ଦାବି ପୂରଣ ହଉ। ଏବଂ ଯଦି ଆଗାମୀ ଦିନରେ ନ ପୂରଣ ହୁଏ, ତାହେଲେ ସେଇ ଯୋଉ ଆପଣ ଠାକୁରମୁଣ୍ଡାରୁ ଯୋଉଟା କି ଗଲା ଶରତରୁ, ଠାକୁରମୁଣ୍ଡାରୁ କରଞ୍ଜିଆ, ଶରତରୁ ଉଦଳା, ଠାକୁରମୁଣ୍ଡାରୁ କରଞ୍ଜିଆ, ଶରତରୁ ଉଦଳା, ଠାକୁରମୁଣ୍ଡାରୁ କରଞ୍ଜିଆ, ଶରତରୁ ଉଦଳା ଯୋଉ ରାସ୍ତା ଯାଇଛି, ମୁଖ୍ୟ ଯୋଉ ଇଏଟା ରହିଛି, ରାସ୍ତାଟା, ସେ ରାସ୍ତାରେ ଅନିର୍ଦ୍ଦିଷ୍ଟ କାଳ ପାଇଁ ଆଜ୍ଞା ଗଣଧାରଣାରେ ବସିବେ, ଯୋଉଟା କି ଛୁଆ ପିଲା, ଗାଈ ଗୋରୁ, ଛେଳି ଘୁଷୁରି ସବୁ ନେଇକି ସେ ରାସ୍ତାରେ ବାନ୍ଧିବେ ଏବଂ ସେଇଠି ରୋଷେଇବାସ କରିକି ଦିନ ରାତି ଅହରହ ବସିବା। ଠିକ ଅଛି।